ମୁଁ କହିଥିଲି ନା ମୁଁ କହିଲି ଆଣିବା ଚକୋଲେଟ୍ ଖାଇବେ ଛୁଆମାନେ ମାଗୁଛନ୍ତି। ହଁ ଆଉ କେହି ଦେଖିନଥିଲା ନା। ତାଙ୍କ ତାଙ୍କ ଜୀବନରେ କେବେ ସେ ଇଏ କରିଥିଲେ ନା ସବୁ ସେଇଟା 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 ବଟା ଏଇଟା ଆମେ କେବେ ବୁଝିପାରିବା ସେଇଟା ତ ଠିକ୍ କଥା। ମୋ ଦାଦା ନା ମୋ ଦାଦାର ମନଟା ଟିକେ ଭଲ ତମେ ନେଲେ ନା ଟିକେ ନେଲେ ଟିକେ ଠାକୁର ଅଛି ସେତିକି ଧନ୍ୟବାଦ ଅଶେଷ ଧନ୍ୟବାଦ। ତାଙ୍କ ଜୀବନରେ ସେ କୁଆଡ଼େ ନିଅନ୍ତିନି କି ଇଏ କରନ୍ତି। ସେ କୋଉଠୁ ଆସିବ ସବୁ ସଜାଇଛି କିଛି ଜିନିଷ ଗୋଟେ ଆଉ ଖୋଜିଲେ ପାଇନି କାହିଁକି ସବୁ ଖାଇଲେ କି ସେ ଓହୋ ସେ ଛଣା ସେଉ ଇଲୋ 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 ମୁଁ କହିନି ଇଏ ସବୁ ତ ଅଙ୍ଗୁରୁ କମଳା ଗୋଲାପଜାମୁ ଆଉ ଜଲେବି ସବୁ ତ ବୋହିକି ଖାଉଛି ଆଉ କ'ଣ ଫେରେ ଏସବୁ ଫେରେ କ'ଣ ଫେରେ ଖୋଜା ପଡ଼ିଲାଣି ଇରେ ଗଲା କୁଆଡ଼େ ସବୁ ପଠାଣି ଟିକେ କ'ଣ ମ୍ୟାଗି ହେଇଗଲାଣି ଖାଇବୁ ଯା धीरे धीरे प्यास टिके आगु खाली टिके खाली फुटिले हब आ
ଟିକେ ସମୟ ନା ଏମିତି କୁହନ୍ତି ଏଟା ସବୁ ପାଇଁ ମିଳୁଛି ତୋ ପାଇଁ ଲୋ ତୋ ପାଇଁ ଏମିତି କୁହନ୍ତିନି कले खाइबू ना केबे कसा खाइबू आज बुझुआ बाहर मामा करदो अछि तोरा छुरी मुझे चलो करा दी लेगी आई बुली जो आई राजी जे बुली के आसा जा हो हेले खाइबो बुली के आसा दे खाऊ भजा भजा हवा परा खाऊ तुम बसु ना चेयर रे बस बाबे का पेन दबा को तते ना हां दबा को तते बाबू दादी रे देखो रे अच्छा लो ये लॉकेट है ना आगु केतल कोन कर देला हे भगवान कोन कहिबी हाँ ठीक है छो छाड़ जो कुह जो सब मैगी कहा होची देखो दीदी कहू क्या होची ना ना चालो जाओ तार बहुत साहस है ना तो बहुत साहस है ना बाबा गाय बोलती नहीं बाबा गाय बे Mega pen, mega pen, mega pen. धना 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 अरे अजा आरे इरे उरे रुरे एरे ओइरे ओरे हाँ धना कहती परा कहले सीना पाठ कहले सीना ये कर तुम घर कौटी कहीदि ना देविनी मैगी देविनी सुबु मैगी देविनी कहूँ कह तुम नंगू कहीं देविनी देविनी तुम्हें कहीं चगल हो कौटी चगल हेली जे मैगी हो गला प्रस्तुत
ମୋ ସୁବୁ ଖାଇକି ସବୁ ପଡ଼ିବେ। ନିଦ ଲାଗିଲାଣି ମୋ ଧନକୁ। ସୁବୁ ତମ କଣ୍ଟା ଚାମଚ ସେଠି ଅଛି, ଯାଅ। ହଁ ଯାଅ, ଯାଉନ ତମେ ବସ, ଯାଅ ଘରେ। ଆଜ୍ଞା ହଁ ଧନ, ତମ ଘରେ। ହଁ ଧନ। କାହା ଘର? ଆମ ଘର। ହଁ ଅନ୍ଧାର ହେଇନି, ଲାଇଟ୍ ଲାଗୁଛି। ଆସ ଆସ ନା ଆସ। ଆସ ସୁବୁ ଆସ ଆସ ଶୀଘ୍ର, ଦୌଡ଼ି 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 ଦୌଡ଼ି। ଥଣ୍ଡା କରିକି ଖାଅ। ଦିଅ, ମୁଁ ଥଣ୍ଡା କରିଦିଏ, ଖେଳେଇ ଦିଏ। ଖାଅ। ବସି ଖାଅ।